ະບາຍດີ ສະຫວັດດີຄັບຜົມ Hello everyone, I'm here at the Dutchess Park and Lake of Crystal in east of Houston, Texas. Today, like, Easter Day on this weekend, so people, they came here to enjoy themselves a lot today. Only go somewhere at, like, a restaurant, at the park, even in the neighborhood, they celebrate today for Easter weekend. Yeah, I will walk around a little bit. Yeah. ສະຫວັດດີຄັບຜົມ ຂະນະນີ້ຜົມຢູ່ທີ່ Dutchess Park ເປັນສວນສາທາລະນະ ແລະກໍຢູ່ ມີໜອງນະ ເຂົາເອີ້ນ lake. ແຕ່ວັນນີ້ເປັນວັນຢຸດ ເຂົາເອີ້ນ Easter weekend ແລະຜູ້ຄົນຈະອອກມາເຍອະ ຈະອອກມາເຍອະ. ຄຸນເຫັນໄດ້ ໄມ່ວ່າຈະຢູ່ທີ່ຮ້ານອາຫານ ຫຼືທີ່ບ້ານ ຄຸ້ມບ້ານ ຫຼືທີ່ຕ່າງໆນະ ຄົນວັນນີ້ເຂົາຈະອອກມາທ່ຽວກັນ ກໍຂ້າງນີ້ກໍເຕັມໄປດ້ວຍຄົນແລ້ວ. ອັນນີ້ແຄ່ສະຖານທີ່ທີ່ໃກ້ lake ນະ ຜູ້ຄົນກໍຢ່າງນີ້ແລ້ວ. ເຂົາກໍມີ pavilion ນະ ຫຼືວ່າເທັນອະໄລນະ ຫຼາຍເທັນນະ ຄົນກໍຢູ່ເທັນດ້ວຍ ແລ້ວກໍຢູ່ເດີນດ້ວຍ. ທາງທີ່ຜົມມານະ ເຕັມໄປດ້ວຍຜູ້ຄົນເລີຍນະ ຢ່າງນີ້. ກໍສະບາຍດີພີ່ນ້ອງ ຂໍໂທດເນາະ ກໍຈັ່ງໄດ້ຂຶ້ນພາສາອັງກິດກ່ອນ ແລ້ວກໍຂຶ້ນພາສາໄທ. ເພາະວ່າຫຍັງ? ເພາະວ່າເຮົາຊິເວົ້າພາສາລາວຫຼາຍ ກ່ອນພາສາອັງກິດ ແລ້ວກໍກ່ອນພາສາໄທເນາະ. ເພາະວ່າຂ້າພະເຈົ້າກໍມີແຟນຄລັບຫຼາຍ ຫຼາຍຊົນຊາດເນາະ. ຂ້າພະເຈົ້າຂໍພຽງເວົ້າໜ້ອຍໜຶ່ງພາສາໄທ ແລະ ພາສາອັງກິດເນາະ. ກໍມື້ນີ້ເປັນມື້ພັກພີ່ນ້ອງ ມື້ພັກ ເຂົາເອີ້ນວ່າ Easter ເນາະ Easter weekend ລະຜູ້ຄົນນີ້ກໍຊິອອກມາຫຼິ້ນຫຼາຍ. ກໍອັນນີ້ເຂົາເອີ້ນສວນສາທາລະນະ Dutchess ຫຼືວ່າ Dutchess Park ເນາະ ແລ້ວກໍຢູ່ໃກ້ກັບໜອງ ຢູ່ໃກ້ກັບໜອງ ເຂົາເອີ້ນ Lake Houston ເນາະ. ເພາະວ່າອັນນີ້ກໍເປັນເມືອງ Houston ລັດເທັກຊັສເນາະ. ເຂົາເຈົ້າກໍເລີຍເອີ້ນນີ້ວ່າ Park and Lake ເນາະ ພີ່ນ້ອງເນາະ Park and Lake. ແລ້ວເບື້ອງນັ້ນກໍຊິມີເຮືອນຜູ້ຄົນເນາະ ເຮືອນຄົນຫຼາຍໆ ວ່າຄົນທີ່ວ່າມີເງິນມີຄຳ ແລ້ວກໍຈະໄປຢູ່ຟາກນັ້ນ. ເພາະວ່າກໍເປັນບ່ອນຫຼິ້ນໃນຍາມພັກເດີພີ່ນ້ອງເດີ ໃນຍາມພັກຄົນຈະມາຫຼິ້ນ. ເພາະວ່າຢູ່ປະເທດສະຫະລັດອາເມລິກາເນາະ ກະແຕ່ລະຄຸ້ມເຮືອນເຂົາເຈົ້າກະມີເຮືອນສວຍງາມຢູ່ ແຕ່ກະໄດ້ອອກມາຫຼິ້ນບັນຍາກາດຢູ່ນອກລັກສະນະນີ້ເນາະ. ເຂົາເອີ້ນ Dutchess Park ເນາະ ພີ່ນ້ອງເດີ ເປັນສວນສາທາລະນະ ບໍ່ໄດ້ເສຍເງິນເສຍຄຳດອກ ເຂົ້າມາກໍໄດ້ເນາະ ກໍເຂົ້າມາໂລດ ແລ້ວກໍມາຫຼິ້ນ. ບາງຄົນກໍຖືອາຫານການກິນມາເນາະ ຖືອາຫານການກິນມາ ແລ້ວກໍມາກິນເຂົ້າກັນເນາະ. ແລ້ວບາງຄົນກໍມາເຮັດ party ຢູ່ນີ້ ເປັນ birthday ບໍເນາະ ບາງຄົນກໍມາເຮັດ birthday ລະງານດອງກໍເຮັດໄດ້ຢູ່ນີ້ນະເນາະ ເພາະວ່າມີສະຖານທີ່ໃຫ້ເຮັດໃຫ້ງານດອງວ່າຊະໄປ ປະມານນີ້. ອັນນີ້ພຽງແຕ່ວ່າ parking ຢູ່ໃກ້ໜອງເນາະ ຢູ່ໃກ້ໜອງຊື່ ແຕ່ວ່າອອກໄປພຸ້ນເຂົາເຈົ້າຊິມີ pavilion pavilion ແປວ່າເປັນເທັນນະພີ່ນ້ອງເນາະ ເປັນເຕັນ ແລ້ວຄົນກໍຊິຢູ່ອາໄສຢູ່ຫັ້ນ ກໍຊຸມແຊວກັນ. ບາງຄົນກໍບໍ່ມາໃກ້ໜອງເນາະ ບາງຄົນບໍ່ມາໃກ້ໜອງ ເຂົາເຈົ້າກໍຊິຫຼິ້ນຢູ່ແຖວນອກພຸ້ນ. ບໍ່ວ່າແຕ່ຢູ່ໃນນີ້ພີ່ນ້ອງເດີ ຂ້າພະເຈົ້າຂີ່ລົດມາຕາມທາງກໍເຕັມເນາະ ບາງຄົນກໍຫຼິ້ນຢູ່ຕາມແຄມທາງຫັ້ນ ເພາະວ່າສະຖານທີ່ນີ້ເປັນສະຖານທີ່ທີ່ຂ ອງສາທາລະນະເນາະ. ເຂົາເຈົ້າກໍຊິແຄມປິງຢູ່ທາງນອກພຸ້ນກໍມີ ທາງມາເນາະ. ບາງຄົນກໍຂີ່ລົດຖີບເນາະ ກໍເປັນຄວາມມ່ວນຊື່ນຂອງເຈົ້າ ແລ້ວແຕ່ໃຜຊິເຮັດ ເພາະວ່າເຮົາເຂົ້າມານີ້ ເຮົາບໍ່ໄດ້ເສຍເງິນຫຍັງຈັກກີບເນາະ ບໍ່ໄດ້ມີຄ່າຈ້າງຫຍັງ ແຕ່ວ່າສະຖານທີ່ນີ້ສວຍງາມ ບັນຍາກາດດີເນາະ ແລ້ວກໍມີໜອງນ້ຳ. ຖ້າວ່າທ່ານມີເຈັດສະກີ ທ່ານກໍມາຂີ່ໄດ້ເນາະ ປະມານນີ້. ຂ້າພະເຈົ້າກໍໄປເລາະມາພີ່ນ້ອງເອີຍ ໄປເລາະມາ ເລາະມາກໍຄ່ຳແດ່ລະນີ້. ທຳມະດາຂ້າພະເຈົ້າກໍຊິມາແຕ່ສວຍພຸ້ນລະ ເພາະວ່າຂ້າພະເຈົ້າກໍຢາກໄປຖ່າຍຮູບຫຼາຍໆບ່ອນເນາະ. ໄປເຂົ້າເຣສຕໍຣອງນີ້ເຂົ້າບໍ່ໄດ້ເລີຍເນາະ ເຂົ້າຮ້ານອາຫານນະ ຄົນເຕັມລຽນຄິວກັນພີ່ນ້ອງເອີຍ. ຈະເຮັດຄລິບກໍຢ້ານເຂົາເຈົ້າ you know ຢ້ານເຂົາເຈົ້າເວົ້າໃຫ້ ວ່າຊະໄປ ຄວາມໝາຍເນາະ. ກໍບາງຄົນກໍຫາກໍມາ ບາງຄົນກໍຫ່າງເມືອແລ້ວເນາະ ກໍປະມານນີ້. ສະຖານທີ່ນີ້ສວຍງາມພີ່ນ້ອງ. ນີ້ຄືເປັນອັນນ່າ ເຂົາເອີ້ນວ່າ open air pavilion ໝາຍຄວາມວ່າ ຖ້າວ່າທ່ານມີງານຫຍັງເນາະ ທ່ານມີງານຫຍັງ ທ່ານສາມາດມາເຮັດໄດ້. ໝາຍຄວາມວ່າເຮັດດອງບໍ ຫຼືເຮັດງານດອງບໍ ງານແຕ່ງງານບໍເນາະ ງານແຕ່ງງານ ແລ້ວກໍງານເບີດເດບໍ ທ່ານສາມາດເຮັດໄດ້ພີ່ນ້ອງເດີ. ລົມເນາະ ລົມ ເພາະວ່ານີ້ກໍຄ້າຍແລງແລ້ວ. ຂ້າພະເຈົ້າພະຍາຍາມອັດຄລິບໃຫ້ພີ່ນ້ອງເບິ່ງ. Yeah, see, they call open air pavilion. When you have something, your family, like a wedding or a birthday, you can come here in contact with them, you know. I know how much for the rent, the place. Yeah. At the Dawson Park. Yeah. And of course, they have, like, a lake, Lake of Houston. The most people know that. Yeah. You can tell because on the weekend, the most people, they came here. Yeah. You don't have to pay for the parking or anything because they say the public park. Yeah. ນະ ຄົນທີ່ໄມ່ເສຍເງິນອະໄລນະ ມາຈອດລົດ ມາຈອດອະໄລນະ. ໄມ່ເໝືອນບາງປະເທດນະ ຖ້າຄຸນໄປຫຼິ້ນເໝືອນປະເທດຜົມນະເນາະ ກໍໄປຈອດລົດກໍເສຍຄ່າຈອດລົດແລ້ວນະ. ແຕ່ທີ່ນີ້ ທີ່ອາເມລິກາໄມ່ໄດ້ເສຍຄ່າຈອດລົດອະໄລນະ. ທີ່ປະເທດຜົມ ຖ້າມີງານແບບນີ້ລະ ໄປຈອດລົດກໍມີການເສຍເງິນໄປແລ້ວເນາະ ພີ່ນ້ອງເນາະ. ຄັນຢູ່ບ້ານເຮົານີ້ ຄັນມີງານແບບນີ້ກໍຄືວ່າເປັນງານຕ່າງໆ ຊິໄປຈອດລົດກໍມີການເສຍຄ່າແລ້ວເນາະ. ແຕ່ວ່າອັນນີ້ເພິ່ນກໍແຈກແຍກ ອັນນີ້ເປັນ ທຸກບ່ອນມັນມີການເສຍເງິນດອກພີ່ນ້ອງ ການຈອດລົດເນາະ. ນອກຈາກວ່າເນາະ ນອກຈາກວ່າບຸນປີໃໝ່ລາວຊີ້ເນາະ ບຸນປີໃໝ່ລາວນີ້ເຂົາເຈົ້າເອົາເນາະ ກໍແມ່ນຄົນເຂົາເຈົ້າດອກ ກໍຄົນເຮົາເອົາເນາະ. ແຕ່ວ່າບ່ອນຫຼິ້ນຕ່າງໆຢູ່ປະເທດສະຫະລັດອາເມລິການີ້ ເຂົາເຈົ້າບໍ່ໄດ້ເອົາເງິນດອກ ບ່ອນຫຼິ້ນພາກເນາະ. ນອກຈາກວ່າທ່ານຊິໄປເບິ່ງຟຸດບອນເກມເນາະ ຫຼືວ່າໄປເບິ່ງສະຖານທີ່ຕ່າງໆ ເຂົາເຈົ້າບໍ່ໄດ້ເອົາເງິນເດີພີ່ນ້ອງເດີ. ຄືແບບນີ້ລະນີ້ ສວນສາທາລະນະ ເຂົາເຈົ້າກໍບໍ່ໄດ້ເອົາເງິນເນາະ ກໍປະມານນີ້. ຄົນຫຼາຍ ລົດນີ້ຈົນບໍ່ມີ ກະທ່ຽວອອກຊີ້ລະ. ເຂົາເຈົ້າກໍມາຫາບ່ອນຈອດໃກ້ກັບໜອງເນາະ ປະມານນີ້. ເບິ່ງດູຜູ້ຄົນພີ່ນ້ອງເອີຍ. Look at the people. No, because this is a public park. No, you don't have to pay for anything. Look at that. ບັນຍາກາດກໍດີພີ່ນ້ອງ ບັນຍາກາດກໍດີເດີ ທ່ານຈະເຫັນໄດ້ເນາະ ເພາະວ່າຂ້າພະເຈົ້າກໍບໍ່ຢາກຊູມ ຈັກໜ້ອຍຊິຖືກລິຂະສິດເຈົ້າເນາະ ເພາະວ່າຜູ້ຄົນບາງຄົນເຂົາເຈົ້າກໍບໍ່ມັກ ກະຊູມໜ້ອຍໜຶ່ງຊະ ກະຊູມໜ້ອຍໜຶ່ງຊະ ເພື່ອໃຫ້ທ່ານໄດ້ເຫັນແຈ້ງເນາະ. ກໍໃກ້ໜອງພີ່ນ້ອງ ໃກ້ໜອງ. ອັນນີ້ກໍເນາະ ຢູ່ເດີນຕາມເດີ່ນຫຍ້າ ບາງຄົນກໍມ້ຽນໝົດແລ້ວ ກໍກຽມເມືອ ເພາະວ່າກໍຄ່ຳແດ່ແລ້ວ. ຂ້າພະເຈົ້າກໍຜິດພາດພີ່ນ້ອງເອີຍ ຂໍໂທດຂໍໂພຍ ໄປຫຼາຍໝ່ອງເນາະ ກໍນັ່ງຢູ່ເຮືອນເບິດມື້ແດ່ ແຕ່ເຊົ້າພຸ້ນລະ ກໍຕອບຄຳຖາມ FC ເນາະ ຕອບຄອມເມັນ FC. ອັນນີ້ກໍບ່ອນລົງເຮືອ ເອົາເຮືອລົງເນາະ ເອົາເຈັດສະກີລົງ ກໍ You can offload your jet ski or your boat, something like that. I mean, like, you can load your jet ski here or your boat here, yeah. Or you can, you know, like, you have the, you don't care if you have, like, big boat, they let you too, yeah. It's the place to load and unload the boat and the jet ski. Yeah. You can fishing here too as well. They open every day. Yeah. But today is weekend. Yeah, Easter weekend. Yeah. ກະປະມານນີ້ແຫຼະພີ່ນ້ອງ ຢູ່ປະເທດສະຫະລັດອາເມລິກາເນາະ ກະບໍ່ຫຼິ້ນບໍ່ອຶດດອກ ບໍ່ຫຼິ້ນບໍ່ອຶດ ແຕ່ວ່າທ່ານມີຄວາມສາມາດໄປບໍ່ເນາະ ເທົ່ານັ້ນລະ ກະປະມານນີ້. ອັນນີ້ຢູ່ພຽງແຕ່ຢູ່ໃນບໍລິເວນທາງໃນໃກ້ໜອງ ແຕ່ທາງນອກກໍເຕັມເນາະ ທາງນອກກໍເຕັມດ້ວຍຜູ້ຄົນ ບໍ່ວ່າຈະຢູ່ໃນພາກນີ້ ເລີ່ມແຕ່ທາງຊິເຂົ້າມາພຸ້ນລະ ຄົນເຕັມ ຄົນເຕັມຫຼາຍເນາະ ເພາະວ່າພາກນີ້ຍາມຊັມເມີມາ ເຂົາເຈົ້າປິດເວລາ 7 ໂມງແລງເນາະ ກໍປະມານນີ້ ເຂົາເຈົ້າປິດໂມງແລງ ປິດ 7 ໂມງແລງ. ບັນຍາກາດດີຫຼາຍພີ່ນ້ອງ ດີຫຼາຍ ຜູ້ໃດມີລູກຫຼານເນາະ ກໍເອົາມາຫຼິ້ນເນາະ ກໍບໍ່ວ່າແຕ່ຢູ່ສະຖານທີ່ເນາະ ກໍມີຫຼາຍສະຖານທີ່ທີ່ວ່າມີເປັນບ່ອນທ່ອງທ່ຽວ ກໍປະມານນີ້ເນາະ. ກໍສ່ວນຫຼາຍກໍຊິເປັນຄົນຮິສແປນິກເນາະ ຕາມສະເລ່ຍໄປຄົນຮິສແປນິກ ເພາະວ່າອັນນີ້ເປັນປະເທດເຂົາເຈົ້າເດີພີ່ນ້ອງເດີເນາະ. ລັດເທັກຊັສນີ້ເປັນປະເທດເມັກຊິໂກເກົ່າເດີພີ່ນ້ອງເດີ ກໍຫຼາຍລັດຂຶ້ນກັບເມັກຊິໂກເກົ່າເນາະ ກໍພຽງແຕ່ບອກໃຫ້ທ່ານໄດ້ຮູ້ເນາະ. ກໍມີບ່ອນລົງເຮືອຫຼາຍ ມີບ່ອນເຮືອຫຼາຍໆບ່ອນ ແລ້ວກໍຄົນກໍຊິຢູ່ຫຼາຍໆໝ່ອງ. ອັນນີ້ບໍ່ແມ່ນໝ່ອງດຽວ ຂ້າພະເຈົ້າບໍ່ໄດ້ຖ່າຍໝ່ອງດຽວເດີພີ່ນ້ອງເດີ ກໍມີຫຼາຍໆໝ່ອງເນາະ. ຂ້າພະເຈົ້າຂໍຊຸມເອົາຊະ ເພາະວ່າການຊິຍ່າງໄປກໍກວ້າງຂວາງເນາະ. ຜົມຂໍຊຸມນະຄັບ ຖ້າຈະເດີນໄປກໍກວ້າງຂວາງມາກ ກໍກວ້າງຂວາງມາກ. ຄົນສ່ວນມາກຈະເປັນຄົນຮິສແປນິກນະ ປະມານນີ້. ສະຖານທີ່ທີ່ສວຍງາມນະ ບາງຄົນກໍມາຖີບລົດ ຖີບຈັກກະຍານ. ເພາະກໍຄ່ຳແລ້ວນະ ກໍບາງຄົນກໍກັບບ້ານແຕ່ເມື່ອວານ. ຜົມສັນນິຖານ ເພາະວ່າຜົມເຫັນຄົນຂີ່ລົດອອກໄປນະ ຄົນຈະເຍອະມາກ ເພາະເປັນວີກເອັນ ເຂົາເອີ້ນອີສເຕີວີກເອັນນະ. ກໍຄົນຈະເຫັນທ້ອງຟ້າກຳລັງລົງ ຕາເວັນກຳລັງຈະລົງນະ. ສວຍງາມມາກ. ກະເປັນຊີ້ລະພີ່ນ້ອງເນາະ ກະຄືໄປຫຼິ້ນທະເລລະ ຢູ່ທະເລມື້ນີ້ກະຊິຫຼາຍ ທຸກບ່ອນຂອງມື້ນີ້ ທຸກບ່ອນຂອງປະເທດສະຫະລັດອາເມລິກາຊິເຕັມໄປດ້ວຍຜູ້ຄົນ ບໍ່ວ່າຢູ່ທະເລເນາະ ບໍ່ວ່າຢູ່ຫາດຊາຍ ບໍ່ວ່າຢູ່ຮ້ານອາຫານ ກະຢູ່ບ້ານເຂົາເຈົ້າກໍຊຸມແຊວກັນເນາະ ເຕັມ. ຂ້າພະເຈົ້າກໍໄດ້ຍິນສຽງເພງອ້ອມບ້ານເນາະ ຂ້າພະເຈົ້າກໍເລີຍຖືໂອກາດອອກມາ ຄິດໄດ້ວ່າ ໂອ້ຍ ຕ້ອງອອກມາຖ່າຍຄລິບໃຫ້ພີ່ນ້ອງເຮົາເບິ່ງຊັ້ນນະ ກໍເລີຍອອກມາເນາະ. Hola. She beautiful. Look at that. Look at me. ກະຄົນເມັກຊິກັນເນາະ ຄົນເມັກຊິກັນເຂົາເຈົ້າກໍບໍ່ຖືຫຍັງດອກນະ ບາງຄົນກໍຂີ່ລົດອ້ອມເອົາ ບໍ່ຢາກຍ່າງຄືບາງຄົນເນາະ ບາງຄົນກໍຢູ່ຊັ້ນລະເນາະ ກໍຢູ່ແບບນີ້ລະ. ຂ້າພະເຈົ້າກໍຊິຂໍຍ່າງກັບເນາະ ເພາະວ່າຢ້ານມັນມືດ ກະຊິໃຫ້ທ່ານໄດ້ໄປເຫັນທາງນອກແດ່ເນາະ ທີ່ວ່າທາງເຂົ້າມາ ກະປະມານນີ້. This Easter weekend, okay? Everywhere in this country, yeah, we full by people, yeah, because Easter weekend. It's good for everybody. We don't have to pay for anything to park the car or enjoy ourselves because we already pay for the tax. Yeah. ເພາະເປັນສວນສາທາລະນະພີ່ນ້ອງເນາະ ແຕ່ລະປີມາເຮົາຈ່າຍແທັກເນາະ ເພິ່ນກໍເປີດກວ້າງເຮົາ ບໍ່ມີຄ່າຈອດລົດ ແລ້ວມາກາງເຕັນກາງຫຍັງ ເພິ່ນກໍຈະບໍ່ໄດ້ເອົາເງິນເນາະ. ກໍຄືເວົ້າລະ ທົ່ວອາເມລິກາກໍເປັນຊັ້ນລະມື້ນີ້ນະເນາະ ຫຼືມາມື້ທຳມະດາທ່ານກໍມາໄດ້ເດີພີ່ນ້ອງເດີ ມື້ທຳມະດາທ່ານກໍມາໄດ້ ບໍ່ມີບັນຫາເນາະ ບໍ່ມີບັນຫາ. ຂ້າພະເຈົ້າກໍໃຊ້ເວລານີ້ອອກໄປຂີ່ລົດໄປນອກແດ່ ຢ້ານມັນມືດເນາະ ເພາະວ່າທ່ານອາດຊິບໍ່ເຫັນເນາະ ກໍປະມານນີ້ ເພາະວ່າຄົນນີ້ຢູ່ໃນພາກນີ້ເຕັມໝົດລະເນາະ ກໍບໍ່ແມ່ນວ່າເຕັມອີ່ຫຼີຫຼໍດອກ ເພາະວ່ານະ ເດີ່ນເຂົາເຈົ້າມັນກວ້າງເນາະ ສາມເດີ່ນທາດຫຼວງນີ້ກໍບໍ່ພໍດອກ ບໍ່ພໍເນາະ. ຂະໜາດຍົກຕົວຢ່າງຄືວັດລາວຢູ່ເມືອງຂ້າພະເຈົ້າລະ ກໍຈອດລົດໄດ້ເປັນຮ້ອຍຄັນພຸ້ນເນາະ ກໍປະມານນີ້. ອັນນີ້ພຽງແຕ່ເຂດດຽວເນາະ ບາງຄົນເຂົາເຈົ້າກໍມາຫຼິ້ນວາວເນາະ ມາຫຼິ້ນວາວ. ບາງຄົນກໍມາຫຼິ້ນວາວ ໄດ້ຂຶ້ນແລ້ວ ວາວຂຶ້ນແລ້ວ. ບັນຍາກາດດີພີ່ນ້ອງເດີ ບັນຍາກາດດີເນາະ. ເດ້ ຄົນດຶງກໍໄດ້ເນາະ ຢູ່ລຸ່ມຫັ້ນ. Gracias. ເຂົາຈະເວົ້າພາສາເມັກໜ້ອຍໜຶ່ງ. ດຽວຜົມພູດພາສາເມັກຄັບ. Gracias ຂອບຄຸນຄັບ. ແລ້ວເຂົາກໍຕອບມາວ່າ De nada ກໍແປວ່າ ຍິນດີຄັບ. ນີ້ກໍບ່ອນຈອດລົດເນາະ ບ່ອນຈອດລົດແຖວໃກ້ໆຊື່ ກໍຄົນຫາກໍມີ ມາກໍມີ ມາຍາມຄ່ຳ ມາຍາມຄ່ຳ. Hola. Hola ເປັນພາສາສະແປນິດເນາະ ກໍແປວ່າສະບາຍດີ ທັກທາຍກັນເນາະ. ເຮົາເຂົ້າຜູ້ຄົນບໍ່ຍາກພີ່ນ້ອງເດີ ເຂົ້າຜູ້ຄົນບໍ່ຍາກ ຂໍແຕ່ເຮົາມີຈິດໃຈເນາະ ທີ່ວ່າບໍລິສຸດເນາະ ເຮົາເຂົ້າຄົນບໍ່ຍາກດອກ ເພາະວ່າຂ້າພະເຈົ້າກໍຢູ່ປະເທດນີ້ 40 ກວ່າປີແລ້ວ ກໍບໍ່ເຄີຍມີເລື່ອງກັບເຈົ້າ. Hola. ຂ້າພະເຈົ້າກໍເຄີຍເຮັດວຽກນຳສັງຄົມແດ່ ສັງຄົມລາວເຮົາຄືກັນເນາະ ຕົວຢ່າງນຳວັດນຳວາ ນຳສະມາຄົມ ຫຼືວ່າສິ່ງຕ່າງໆເນາະ ກໍສ່ວນຫຼາຍແລ້ວຂ້າພະເຈົ້າກໍ ເຄີຍເປັນພິທີກອນເນາະ ເປັນໂຄສົກໃຫ້ສັງຄົມລາວເຮົານີ້ລະຫຼາຍໆ. ຂ້າພະເຈົ້າກໍເຖົ້າແລ້ວ ກໍຂໍພັກຜ່ອນເນາະ ພີ່ນ້ອງເນາະ ຂໍພັກຜ່ອນ ກໍໃຊ້ເວລາໃຫ້ເປັນປະໂຫຍດເນາະ ກໍຄືຂ້າພະເຈົ້າທ່ຽວມາບ້ານຫັ້ນລະເນາະ ໃຊ້ເວລາເປັນປະໂຫຍດ. ກໍປົກກະຕິກໍຍັງຊ່ອຍສັງຄົມຢູ່ ຖ້າຈຳເປັນອີ່ຫຼີເນາະ ກໍຍັງຊ່ອຍສັງຄົມຢູ່ ຄັນຈຳເປັນອີ່ຫຼີ. ຂ້າພະເຈົ້າກໍຊິຂີ່ລົດອອກໄປນອກເນາະ ກໍທາງອອກທາງເຂົ້າມາພຸ້ນລະ ວ່າຊິເປັນຈັ່ງໃດ. ເຂົາເຈົ້າກໍມີ security ເນາະ ມີຄົນຍາມເລາະຕະຫຼອດເນາະ ກໍປະມານນີ້ ກໍມີຄວາມປອດໄພ. ຜູ້ຄົນກໍຢາກເມືອແດ່ລະ ຢາກເມືອແດ່ລະເນາະ ກໍປະມານນີ້. ບັນຍາກາດດີເລີຍພີ່ນ້ອງເດີ. ຂ້າພະເຈົ້າຄວນມາແຕ່ເວັນພຸ້ນລະເນາະ ກໍພາອັນລູກພາຫຼານມາແດ່ ກໍຫຍຸ້ງວ່າຫຍຸ້ງລະໄປ ການຕອບຄຳຖາມໃຫ້ FC ແດ່ເນາະ. ຄັນບໍ່ຕອບຊັ້ນກໍມື້ໜຶ່ງຊັ້ນກໍເບິດຄືນກໍຕອບບໍ່ໄຫວເນາະ ເພາະວ່າຜູ້ໃດເວົ້າຫຍັງມາ ຂ້າພະເຈົ້າຕ້ອງໄດ້ຕອບເຂົາເຈົ້າ ບໍ່ໃຫ້ເສຍແບບວ່າຄົນແບບວ່າ rude ເນາະ ຄົນເສຍນິໄສ. ກໍປະມານນີ້. ຊິອອກຂີ່ລົດໄປນອກກັນເດີພີ່ນ້ອງເດີ. Yeah, I'm now in the car, just about to get out of here. By the way, the way I get out of here will be like a pavilion, yeah. And some people still hang around here. Yeah. You know, I come late today. Yeah. Because I have to go somewhere. I try to go like a restaurant or some shopping mall. Yeah, man. Everywhere it's crowded. Yeah. Have more people. Yeah. That's why people they come here because it's a park. Yeah. If you go to the restaurant, you have to make a line. Yeah, make a line. Even in the neighborhood, they celebrating, you know that, yeah. ເນາະ ຂ້າພະເຈົ້າເວົ້າວ່າເນາະ ຂ້າພະເຈົ້າກໍຄວນມາແຕ່ເວັນເນາະ ຄວນມາແຕ່ເວັນ ແຕ່ວ່າຂ້າພະເຈົ້າກໍໄປຫຼາຍໝ່ອງຫັ້ນນະພີ່ນ້ອງເນາະ ຂ້າພະເຈົ້າກໍໄປຫຼາຍໝ່ອງ ເພາະວ່າກໍຢາກໄປແຖວຮ້ານອາຫານແດ່ ຄົນກໍເຕັມເນາະ ໄປບ່ອນ shopping mall ຄົນກໍເຕັມ. ເພາະວ່າມື້ນີ້ກໍເປັນຄືເວົ້າລະ ເປັນອັນນ່າ ມື້ພັກເນາະ ຖ້າເປັນມື້ພັກນີ້ ທຸກໆບ່ອນຂອງປະເທດສະຫະລັດອາເມລິການີ້ຊິເຕັມໄປດ້ວຍຜູ້ຄົນເດີພີ່ນ້ອງເດີ. ນີ້ທ່ານກໍເຫັນເນາະ ອັນນີ້ຂ້າພະເຈົ້າຢູ່ໃນລົດເນາະ ຂ້າພະເຈົ້າຢູ່ໃນລົດ ທ່ານຊິເຫັນ ເຂົາເຈົ້າກໍຈອດລົດຢູ່ໃນເດີ່ນຫັ້ນລະ ເດີ່ນຫຍ້າ ເພາະວ່າກໍເຮັດຫຍັງບໍ່ໄດ້ແລ້ວ ເພາະວ່າຄົນຫຼາຍ ກໍໄດ້ໄປຈອດຢູ່ເດີ່ນຫຍ້າ ແລ້ວກໍມີຕູບ ເຂົາເອີ້ນຕູບຊະເນາະ ຄວາມລາວເນາະ ມີເທັນ ແລ້ວເຂົາເອີ້ນ pavilion ເນາະ pavilion ເປັນຕູບສຳຄັນເນາະ ຕູບໃຫຍ່ ແລ້ວທ່ານສາມາດ ເບິ່ງລົດຄັນໜຶ່ງ ທ່ານສາມາດທີ່ວ່າມີ ຂໍໂທດເດີພີ່ນ້ອງເດີ ເພາະວ່າລົດນີ້ມັນ ເຂົາເຈົ້າມີເຄີບເນາະ ແລ້ວກະໂທລະສັບນີ້ທີ່ຂ້າພະເຈົ້າຖ່າຍນີ້ກະຊິໜຶ່ງໜ້ອຍໜຶ່ງ ເພາະວ່າເປັນຫຍັງຊັ້ນ ເພາະວ່າຂ້າພະເຈົ້າມາຜູ້ດຽວເນາະ ມາຜູ້ດຽວກະໃຊ້ລົດ ແລ້ວກະມືໜຶ່ງຂັບລົດ ມືໜຶ່ງກະຖືໂທລະສັບເນາະ ກະປະມານນີ້. ອີກປະມານໜຶ່ງຂ້າພະເຈົ້າກະຊິໄປຈອດ ແລ້ວກະຖ່າຍທ່ານເບິ່ງເນາະ ວ່າຄົນເຮົາຫຼາຍປານໃດ ມາຢູ່ໃນພາກນີ້ເນາະ ເປັນສວນສາທາລະນະເດີພີ່ນ້ອງເດີ ສວນສາທາລະນະເນາະ ກະປະມານນີ້. ຖ້າຂ້າພະເຈົ້າມີບ່ອນຈອດ ຂ້າພະເຈົ້າຊິຈອດ. Looking for the parking. Yeah. You see the people there? Yeah, still hang around because the park they close like, you know, 7 o'clock in the summer. Yeah. It's pretty big park, okay? Yeah. ກໍປະມານນີ້ ຂ້າພະເຈົ້າກໍຈອດລົດນະພີ່ນ້ອງເນາະ. ກະຊິຖ່າຍໃຫ້ພີ່ນ້ອງເຫັນ. ອັນນີ້ກະຢູ່ເຂດບໍລິເວນພາກນະ ກະທ່ານເຫັນເນາະ ກະມີບ່ອນຫຼິ້ນເດັກນ້ອຍ ກະຈະມີບ່ອນຫຼິ້ນເດັກນ້ອຍແດ່ ແລ້ວກະຜູ້ຄົນເທື່ອກະຢູ່ເຕັນ ບາງຄົນກະຢູ່ກ້ອງຮົ່ມໄມ້ເນາະ ພີ່ນ້ອງເນາະ ກະປະມານນີ້. ກະຄືເວົ້າລະ ຄົນກະຍັງແຮງເວົ້າເນາະ. It's nice place to be. Yeah. ບາງຄົນກໍຂີ່ລົດຖີບ yeah ຂີ່ລົດຖີບມາແລ້ວເນາະ. Hola. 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 ເຂົາເຈົ້າກໍບໍ່ໄດ້ຂີ້ຄຸຍເດີພີ່ນ້ອງເດີ ບໍ່ເປັນຫຍັງເນາະ. Hola ແປວ່າຖາມສະບາຍດີເນາະ. Hola ແປວ່າສະຫວັດດີຄັບຜົມ ເປັນພາສາສະແປນິດນະ It's Spanish, yeah. ໃຫ້ຄິດວ່າຄົນຢູ່ລັດເທັກຊັສນີ້ເນາະ ຫຼາຍປານໃດພີ່ນ້ອງເນາະ. ໃຫ້ຄິດວ່າຫັ້ນລະ ເພາະວ່າຄົນລາວນີ້ກໍຢູ່ຄາລິຟໍເນຍຫຼາຍ ກໍຢູ່ລັດເທັກຊັສທີສອງເນາະ. ແຕ່ວ່າພົນລະເມືອງຫຼາຍສຸດນັ້ນ ທ່ານກໍຮູ້ແລ້ວ ຂ້າພະເຈົ້າກໍເວົ້ານຳຄລິບໄປແລ້ວເນາະ. ເວົ້ານຳຄລິບໄປແລ້ວວ່າມີຫຼາຍປານໃດເນາະ. ກໍປະມານນີ້. ບາງຄົນກໍຍັງ hang around ບາງຄົນຍັງ hang around ບໍ່ໄດ້ເສຍເງິນຫຍັງພີ່ນ້ອງເດີ. ເຂົາເຈົ້າກໍມີເຕັນໃຫ້ເນາະ. ຄັນທຽບໃສ່ລາວນີ້ ຄັນໄປຫຼິ້ນບ່ອນຫຼິ້ນແບບນີ້ ຄັນເຕັນນີ້ກໍໄດ້ເຊົ່າເຂົາເຈົ້າແລ້ວ ແສນສອງແສນກີບບໍ ປະມານນີ້ເນາະ. ອັນນີ້ກໍຖ້າວ່າທ່ານຢູ່ໃກ້ໜອງນ້ຳ ກໍຢູ່ໄດ້ເນາະ. ອັນນີ້ກໍບໍ່ແມ່ນຢູ່ໃກ້ໜອງນ້ຳ ກໍບໍ່ໄດ້ເສຍເງິນຫຍັງ ແລ້ວແຕ່ທ່ານຊິເລືອກ. ເພງນີ້ສ່ວນຫຼາຍກໍໄດ້ຍິນເປັນເພງອັນນ່າ Spanish ຄືຂ້າພະເຈົ້າເວົ້າແຫຼະ ອັນນີ້ປະເທດເຂົາເຈົ້າ ປະເທດເຂົາເຈົ້າເກົ່າເດີພີ່ນ້ອງເດີ ປະເທດຂອງ Spanish. ລັດເທັກຊັສແດ່ ຄາລິຟໍເນຍ ວໍຊິງຕັນ ມັນແມ່ນປະເທດຂອງສະຫະລັດອາເມລິກາໝົດລະ ຖ້າຜູ້ໃດໄດ້ຮຽນ ຖ້າຜູ້ໃດໄດ້ຄົ້ນຄວ້າເນາະ. ຄົນລາວສ່ວນຫຼາຍກໍຊິບໍ່ຮູ້ດອກ ຄົນລາວທີ່ຢູ່ຕ່າງ ບໍ່ແມ່ນຢູ່ຕ່າງປະເທດ ຢູ່ປະເທດລາວເຮົາ ຂໍໂທດນະ. ແຕ່ບາງຄົນກໍຮຽນກໍຮູ້ລະ ຄັນໄດ້ຮຽນເນາະ. ຂໍໂທດເດີ ເວົ້າຊີ້ເດີພີ່ນ້ອງເດີ ວ່າຊິບໍ່ຮູ້ດອກ ຂ້າພະເຈົ້າເວົ້າຜິດໄປແລ້ວເນາະ. ບາງຄົນກໍຕ້ອງຮູ້ລະ ແຕ່ວ່າສ່ວນຫຼາຍປະເທດເຮົານີ້ ຄົນລາວເຮົາກໍບໍ່ສົນໃຈນຳຕ່າງປະເທດລະ ເຂົາເຈົ້າກໍສົນໃຈນຳບ້ານນຳເມືອງເຮົາພຸ້ນລະເນາະ. ກໍປະມານນີ້ເນາະ ກໍທ່ານໄດ້ເຫັນເນາະ. ບາງຄົນກໍຂີ່ລົດຖີບ ລົດນີ້ຍັງຫຼາຍ ຄົນຍັງບໍ່ເມືອເນາະ. ກໍປະມານນີ້ພີ່ນ້ອງ ກໍຂ້າພະເຈົ້າກໍຊິຂັບລົດອອກໄປຕໍ່ເນາະ ອອກໄປທາງນອກພຸ້ນລະ ໃຫ້ທ່ານໄດ້ເຫັນບັນຍາກາດ ວ່າຄົນຢູ່ຕາມແຄມທາງເດ້ ເມືອກັນລະບໍເນາະ ກໍປະມານນີ້. ວ້າວ ກໍຖືວ່າຄ່ຳມືດລະພີ່ນ້ອງເນາະ ກໍຖືວ່າຄ່ຳມືດລະ ເພາະວ່າກົດໝາຍຂອງປະເທດສະຫະລັດອາເມລິການີ້ ຖ້າວ່າຕາເວັນຕົກດິນລະ ທ່ານຕ້ອງໄດ້ໄຕ້ໄຟເດີ ທ່ານຕ້ອງໄຕ້ໄຟ. ຂ້າພະເຈົ້າກໍບໍ່ຢາກເວົ້າຫຼາຍ ກໍຄົນຍັງເຕັມຢູ່ພຸ້ນພີ່ນ້ອງເນາະ ພຸ້ນ. ຂ້າພະເຈົ້າກໍຊິຂັບລົດອອກເມືອເນາະ ແຕ່ວ່າຄົນນີ້ຍັງເຕັມຢູ່. ພຸ້ນກໍມີລົດຕຳຫຼວດຮັກສາຫັ້ນລະ. ທ່ານຜິດກົດໝາຍບໍ່ໄດ້ຢູ່ນີ້ພີ່ນ້ອງເດີ ຜິດກົດໝາຍບໍ່ໄດ້ ເຂົາເຈົ້າເຫັນໝົດ ເຂົາເຈົ້າມີກ້ອງວົງຈອນປິດເນາະ. ຖ້າທ່ານມີການຜິດພາດຫຍັງ ເຂົາເຈົ້າຫຼຽວເຫັນແລ້ວ ເຂົາເຈົ້າກໍສັ່ງຕຳຫຼວດມາໂລດ. ເຂົາເຈົ້າຊິມີກ້ອງວົງຈອນປິດເນາະ. As you know, right? You live in this country, you will know everywhere they have, like, you know, surveillance camera. Yeah. You do anything wrong ນະ you get caught, okay? ນີ້ກະຂ້າພະເຈົ້າກະກຳລັງຂີ່ລົດອອກເມືອ ຄົນກະຫຼາຍ ຫຼາຍຜູ້ຄົນ ບາງຄົນກະຍັງເນາະ. ກະຄົນລາວກະບໍ່ສູ້ເຫັນດອກພີ່ນ້ອງ ຄົນລາວກະບໍ່ສູ້ເຫັນດອກ ກະມີແຕ່ຂ້າພະເຈົ້ານີ້ລະ ກະໄປຊຸໝ່ອງເນາະ ໄປຊຸໝ່ອງລະຂ້າພະເຈົ້ານະ. ກະໄປທຸກ ທຸກລັດຂອງອາເມລິກາແລ້ວ ຍັງແຕ່ລັດດຽວ ແມ່ນທຸກໆລັດ ຍັງອາລາສກາເນາະ ຍັງອາລາສກາ ຂ້າພະເຈົ້າບໍ່ໄດ້ໄປເດີ. ແຕ່ປະເທດລາວ ຂ້າພະເຈົ້າໄປທຸກແຂວງແລ້ວ ທຸກແຂວງຂອງລາວແລ້ວ. ກໍຂອບໃຈເນາະ ທີ່ວ່າໄດ້ມາຢູ່ປະເທດສະຫະລັດອາເມລິກາ ແລ້ວກໍມີໂອກາດໄດ້ໄປຢ້ຽມຢາມບ້ານເຮົາ ທຸກໆແຂວງ. ໃນເມື່ອກ່ອນກໍມີຄວາມສາມາດຊ້ຳ ກໍປະມານນີ້ ກໍຄ່ອຍໄປຄ່ອຍມາ ຂ້າພະເຈົ້າກໍຄ່ອຍໄປຄ່ອຍມານີ້ລະ. ກໍຕາເວັນກຳລັງຕົກແລ້ວ ຄືເວົ້າລະເນາະ ຖ້າກົດໝາຍເຂົາເຈົ້າ ຖ້າຕາເວັນຕົກດິນແລ້ວ ທ່ານຢ່າລືມໄຕ້ໄຟ ໄຕ້ໄຟລົດເນາະ. ກໍບາງຄົນກໍລືມຢູ່ ກໍປະມານນີ້. ອັນນີ້ກໍຈອດປ້າຍສະຕັອບ ນີ້ ຜູ້ຄົນຍັງຢູ່ແຖວນອກພີ້ກໍມີ ນີ້ ທ່ານຊິເຫັນເນາະ ຢູ່ຕາມແຄມທາງເນາະ ກໍປະມານນີ້. ຂ້າພະເຈົ້າກໍພະຍາຍາມຊິຖ່າຍທຸກສິ່ງທຸກຢ່າງທີ່ວ່າເປັນປະໂຫຍດໃຫ້ແກ່ສັງຄົມຄົນລາວເຮົາເນາະ ເພື່ອຮຽນຮູ້ເນາະ ກໍປະມານນີ້. ກໍຫົນທາງນີ້ກໍສ້າງໃໝ່ພີ່ນ້ອງເອີຍ ສ້າງໃໝ່. ຂ້າພະເຈົ້າຮູ້ດີ ເພາະວ່າຫຼັງຈາກຂ້າພະເຈົ້າໄປຢູ່ປະເທດລາວຫຼາຍເດືອນເນາະ ກັບມາກໍຖະໜົນຫົນທາງເຂົາເຈົ້າກໍສ້າງໃໝ່ເນາະ. ຄົນເບື້ອງນີ້ກໍຍັງເຕັມຢູ່ພີ່ນ້ອງເອີຍ ພຸ້ນ. ອັນນີ້ກໍເປັນບ່ອນໜຶ່ງອີກເດີ ສວນສາທາລະນະເປັນບ່ອນໜຶ່ງອີກ ພຸ້ນ ຄົນຍັງເຕັມເສີຍຢູ່ພຸ້ນເນາະ ກໍປະມານນີ້. ເພາະວ່າພາກນີ້ມັນກວ້າງ ຂະໜາດຂ້າພະເຈົ້າຂີ່ລົດເດ້ນີ້ພີ່ນ້ອງເດີ ພາກນີ້ມັນກວ້າງຫຼາຍ. ເປັນຫຍັງຂ້າພະເຈົ້າຂ້ຽວເຮັດຄລິບ ຂ້ຽວ ເພາະວ່າຢ້ານມັນມືດ ຢ້ານພີ່ນ້ອງເຮົາບໍ່ເຫັນຕາມຂ້າພະເຈົ້າເວົ້າເນາະ. ພາກນີ້ກວ້າງຫຼາຍ. ອັນນີ້ຂ້າພະເຈົ້າຂີ່ລົດຖ່າຍເດີພີ່ນ້ອງເດີ. ພາກນີ້ກວ້າງຫຼາຍ ເພາະວ່າບ່ອນສະຖານທີ່ຫຼິ້ນຢູ່ປະເທດສະຫະລັດອາເມລິການີ້ ເຂົາເຈົ້າກໍເນາະ ເຂົາເຈົ້າກໍພັດທະນາຂຶ້ນເລື້ອຍໆເນາະ. ອັນນີ້ຂ້າພະເຈົ້າຊິຂໍໂທດ ເພາະວ່າມືໜຶ່ງຈັບກ້ອງເນາະ ມືໜຶ່ງກໍຂັບລົດເນາະ ປະມານນີ້. ກະງາມແດ່ບໍ່ງາມແດ່ ກະຂໍອະໄພນຳເດີພີ່ນ້ອງເດີ ຂໍອະໄພນຳເນາະ. ອັນນີ້ກະທາງເມືອລະນີ້ ທາງເມືອເນາະ. ເຂົາເອີ້ນສວນສາທາລະນະເດີເຊິນ ແລ້ວກະ Lake of Houston ເນາະ ກະເມືອງຂ້າພະເຈົ້າລະ ກະ Houston ລັດເທັກຊັສເນາະ. ບໍ່ວ່າຢູ່ແຕ່ສະຖານນີ້ເນາະ ພຸ້ນ ຄົນຈອດລົດຫຼິ້ນຢູ່ພຸ້ນກະມີເນາະ ແລ້ວກະເອົາລົດມາຂີ່ຫຼິ້ນເນາະ ກະປະມານນີ້. ອັນນີ້ກະທາງເມືອພີ່ນ້ອງເດີ ກະເປັນສະຖານທີ່ທີ່ເໝາະສຳລັບການມາຫຼິ້ນມາທ່ຽວ ມາພັກຜ່ອນເນາະ ກະປະມານນີ້. ນີ້ທາງກະເຊັນເນາະ ບາງຄົນກະກາງຕູບ ກາງຕູບຢູ່ແຄມທາງເນາະ. ອັນນີ້ເປັນແຄມທາງ ມື້ສວຍນີ້ເຕັມ ຂ້າພະເຈົ້າມາເຕັມເລີຍ ຄົນຢູ່ແຄມທາງນີ້ ເຂົາເຈົ້າຊິກາງຕູບກາງ ແລ້ວກະມີຂອງຢູ່ຂອງກິນເນາະ ມີເຕັນ. ທ່ານກະເຫັນໄດ້ ເພາະວ່ານີ້ ບາງຄົນກະຍັງຂີ່ລົດຢູ່ ຂີ່ລົດວິບາກເນາະ. ເດ້ເນາະ ເພາະວ່າຄັນຂ້າພະເຈົ້າຂັບລົດ ຄັນມີຜູ້ຂັບໃຫ້ກະຊິງາມກວ່ານີ້ ການຖ່າຍພາບເນາະ. ກະປະມານນີ້ ນີ້ຄົນກະຍັງຢູ່ເນາະ ກະປະມານນີ້ພີ່ນ້ອງ. ທາງເສັ້ນເນາະ ຕາມແຄມທາງ ຜູ້ຄົນກະຍັງຫຼິ້ນ ຄືຂ້າພະເຈົ້າເວົ້າຢູ່ເບື້ອງຊ້າຍນີ້ເນາະ ຜູ້ຄົນຍັງມີຢູ່. ບັດຍາມຝົນມາ ມີນ້ຳມານີ້ກະ ຄົນລາວເຮົາພີ່ນ້ອງເນາະ ຄົນລາວເຮົາກະມາຫາໜໍ່ໄມ້ເດ້ພີ່ນ້ອງເດ້ ມີໜໍ່ໄມ້ໜໍ່ແຍ້ຢູ່ແຖວນີ້ນະ. ມີໜໍ່ໄມ້ຢູ່ໜໍ່ແຍ້. ຄົນກຳລັງຫຼິ້ນຢູ່ແຄມທາງກະຍັງມີຢູ່ເນາະ ເຂົາເຈົ້າຍັງບໍ່ເມືອ ເພາະວ່າເພິ່ນກະບໍ່ໄດ້ຫ້າມເນາະ ເພິ່ນກະບໍ່ໄດ້ຫ້າມ ແລະເພິ່ນກະຊິມີ security ລະເລາະຢູ່ເລື້ອຍໆເນາະ. ແລະບ່ອນນີ້ກະຈະເລີນຫຼາຍ ກະມີບໍລິສັດຕ່າງໆມາສ້າງຂຶ້ນໃໝ່ໆ ຄືຂ້າພະເຈົ້າໄດ້ເວົ້າໄປລະ ແຕ່ລະຄຸ້ມລະຄຸ້ມນີ້ ເຂົາເຈົ້າຊິສ້າງບໍລິສັດມ້ຽນ ແລ້ວກະຜູ້ຄົນກໍມາເຮັດການຢູ່ນີ້ເລີຍເນາະ ກະສະບາຍ. ນີ້ເຂົ້າໄປໃນບັ້ງປ່າໂຕນີ້ ຢູ່ເບື້ອງຊ້າຍນີ້ກະບໍລິສັດບັກໃຫຍ່ພຸ້ນ. ເຂົາເຈົ້າຈະພະຍາຍາມສ້າງ ແຕ່ບໍ່ຢູ່ໃນບ່ອນຮູດ ບໍ່ຢູ່ໃນອັນຄຸ້ມບ້ານຄົນ ຈະອອກມາຈາກໄກບ້ານຄົນໜ້ອຍໜຶ່ງ ແລະຜູ້ຄົນຢູ່ໃນຄຸ້ມນັ້ນກະ ທ່ານສາມາດເນາະ ໃຊ້ລົດຈັກ ຫຼືວ່າລົດຖີບຂີ່ມາການກໍໄດ້ຊັ້ນນະ. ຄືຂ້າພະເຈົ້າໄດ້ເວົ້າໄປລະ ປະເທດສະຫະລັດອາເມລິການີ້ ແຕ່ລະຄຸ້ມເຂົາເຈົ້າຊິມີປ້ຳນ້ຳມັນເນາະ ມີສວນສາທາລະນະ ມີໂຮງຮຽນ ມີທະນາຄານ ກະຄືເວົ້າລະເນາະ ກະເຂດນີ້ງາມຫຼາຍ ງາມດີ ງາມດີ. ເປັນຫຍັງຂ້າພະເຈົ້າມາເລາະຖ່າຍຄລິບ ເພາະວ່າແຜນການວ່າຊິໄປບຸນປີໃໝ່ລາວຢູ່ລັດລຸຍຊີອານາເນາະ ເມືອງນິວໄອເບເຣຍ ແຕ່ວ່າບໍ່ໄດ້ໄປ ເພາະວ່າຄືເວົ້າໄປນຳຄລິບຫັ້ນລະ ພະຍາກອນອາກາດວ່າມື້ນີ້ຝົນຕົກເນາະ ເປັນມື້ແຫ່ນາງສັງຂານ ຂ້າພະເຈົ້າກໍເລີຍບໍ່ໄດ້ໄປ ກໍເລີຍມາຖ່າຍຄລິບໃຫ້ພີ່ນ້ອງເຮົາເບິ່ງເນາະ ກໍແມ່ນເບິ່ງ ຜູ້ເບິ່ງຜູ້ບໍ່ເບິ່ງຫັ້ນລະ ກໍເວົ້າໄປຫັ້ນລະເນາະ. ກໍເຮັດໄປເລື້ອຍ ເພາະວ່າຂ້າພະເຈົ້າຕັດສິນໃຈແລ້ວຊິບໍ່ຖິ້ມເນາະ ຊິບໍ່ຖິ້ມອັນເລື່ອງເຮັດຄລິບເນາະ ຊິບໍ່ຖິ້ມເຮັດຄລິບ ຂ້າພະເຈົ້າຊິທຳໄປເລີຍເນາະ ກໍປະມານນີ້ ເພາະວ່າຂ້າພະເຈົ້າກໍທໍ້ໃຈແດ່ລາງເທື່ອນະ ແຕ່ວ່າກໍມີຜູ້ມາສະໜັບສະໜູນເນາະ ວ່າໃຫ້ກຳລັງໃຈຂ້າພະເຈົ້າ ຂ້າພະເຈົ້າກໍທຳຕໍ່ ກໍປະມານນີ້. ກໍເປັນສະຖານທີ່ທີ່ງາມເດີພີ່ນ້ອງເດີ ເປັນບ່ອນພັກຜ່ອນທີ່ດີ. ທ່ານສາມາດເອົາຄອບຄົວມາ ແລ້ວກໍເຖິງວ່າຊິບໍ່ໄປພາກເນາະ ທ່ານສາມາດຈອດລົດຢູ່ແຄມທາງນີ້ເນາະ ແລ້ວກໍເອົາເຕັນມາກາງ ເອົາເຕັນມາກາງ ແລ້ວກໍຕັ້ງໂຕະຕັ້ງຕັ່ງກິນເຂົ້າກິນນ້ຳໄດ້ ບໍ່ເປັນບັນຫາຫຍັງໝົດ ເພິ່ນບໍ່ໄດ້ຫ້າມແຖວນີ້ ຢ່າ ເພິ່ນບໍ່ໄດ້ຫ້າມ. ບາງຄົນກໍເອົາລົດວິບາກມາຂີ່ຕາມແຄມເບື້ອງຊ້າຍລະເນາະ ກໍປະມານນີ້. ຄລິບນີ້ຂ້າພະເຈົ້າເຮັດໄວ ເພາະວ່າໃຊ້ເວລາເພື່ອໃຫ້ພີ່ນ້ອງເຮົາໄດ້ເຫັນນີ້. ເບື້ອງຊ້າຍນີ້ກໍບໍລິສັດບັກໃຫຍ່ ເບື້ອງຊ້າຍຂ້າພະເຈົ້ານີ້ບໍ່ສາມາດປິ່ນກ້ອງໄປໄດ້ ເພາະວ່າມືໜຶ່ງຂັບລົດເນາະ ຕ້ອງລະວັງຕົວເອງ. ເຄື່ອງມືຍັງບໍ່ມີພີ່ນ້ອງ ເຄື່ອງມືບໍ່ມີ. ອາຍຸ 68 ປີແລ້ວ ກະຊິທຳໄປຮອດໄດ້ເມື່ອໃດເນາະ? ຄວາມໝາຍວ່າຊິເຮັດຄລິບນີ້ໄປຮອດເມື່ອໃດເນາະ? ອັນນີ້ເຂົາເອີ້ນຟຣີເວ 59 ເນາະ. ໂອ້ ຂໍໂທດ ເບລເວເອດ ພີ່ນ້ອງ ອັນນີ້ເບລເວເອດເດີ ຢ່າ ຂໍໂທດ ເພາະວ່າເບລເວເອດນີ້ຊິກວມອັນນ່າ 610 ແລະກວມ 59. ດຽວນີ້ເຂົາເຈົ້າກໍສ້າງ 99 ຂຶ້ນມາຢູ່ຮູສຕັນນີ້. ຖະໜົນຫົນທາງນີ້ ໂອ້ຍ ບໍ່ໃຫ້ເວົ້າ ຢູ່ຮູສຕັນນີ້ພີ່ນ້ອງ ຂ້າພະເຈົ້າຢູ່ນີ້ 40 ກວ່າປີແລ້ວກໍຍັງຫຼົງ ເຖິງວ່າມີ GPS ກໍຍັງຫຼົງເນາະ ກໍປະມານນີ້ ຫຼົງ. ເພາະວ່າສ່ວນຫຼາຍ GPS ພາໃຫ້ຂຶ້ນອັນນ່າ ບ່ອນເສຍເງິນ ໂທເວ ທ່ານຕ້ອງຮູ້ ຄັນທ່ານບໍ່ຮູ້ ທ່ານຂຶ້ນໄປລະ ເສຍເງິນລະ. ທ່ານຕ້ອງຮູ້ ເພາະວ່າທ່ານຂຶ້ນໄປເນາະ ທາງຂວາເຂົາເຈົ້າມີແປດເລນພຸ້ນລະ. ເຂົາເອີ້ນທາງດ່ວນເນາະ ທາງດ່ວນ. ທາງໂຄລາ ຮູສຕັນເປັນເມືອງໃຫຍ່ລະດັບ 4 ຂອງອາເມລິກາເນາະ ກໍເວົ້າໄປຫຼາຍໆຄລິບແລ້ວ. ກະປະມານນີ້ ກະມີຄົນລາວອອກມາຢູ່ແຖວນອກເພິ່ນກະມີເນາະ. ໂອ້ ລືມບອກສູ່ຟັງ ກະບ້ານຂ້າພະເຈົ້າມາຫາຮູສຕັນເລກນີ້ເນາະ ເລກອອຟຮູສຕັນ ກະພຽງແຕ່ວ່າ 25 ນາທີ ກະບໍ່ໄກເນາະ ກະບໍ່ໄກ. ກະທຣາຟິກແດ່ເນາະ ກະປະມານນີ້ ທຣາຟິກແດ່. ແລະແຖວນີ້ກະຊິແມ່ນບ່ອນເຂົາເຈົ້າສ້າງເມືອງໃໝ່ ພີ່ນ້ອງຊິເວົ້າສ້າງເມືອງໃໝ່ ເປັນເມືອງໃໝ່ຂະນ້ອຍເດີ. ກະຊິມີເນາະ ໂຮງຮ່ຳໂຮງຮຽນເກີດຂຶ້ນເນາະ ມີບໍລິສັດເກີດຂຶ້ນ ມີປ້ຳນ້ຳມັນເກີດຂຶ້ນ ມີຫຼາຍໆຢ່າງເກີດຂຶ້ນໃໝ່ເດີ. ກະປະມານນີ້ ກະມີເຮືອນຄົນເນາະ ເຂົາເຈົ້າກະປຸກອອກມາຫຼາຍໆເນາະ ປະມານນີ້. ສະນັ້ນລະ ຂ້າພະເຈົ້າກະຊິຂໍປິດຄລິບຊະພີ່ນ້ອງເນາະ ກະຊິຍາວຢຽດ ກະຂີ່ໄປກະຊິເປັນຖະໜົນທາງນີ້ລະ. ຂໍຂອບໃຈທີ່ທ່ານເຂົ້າມາຊົມ ຢ່າລືມກົດໄລ ຄວາມເຫັນ ແລະ ກົດຕິດຕາມພີ່ນ້ອງເດີ. ຜົມຈະປິດຄລິບນະ ຂອບຄຸນທີ່ເຂົ້າມາຊົມ ຢ່າລືມກົດໄລ ໃຫ້ຄຳເຫັນ ແລະ ກົດຕິດຕາມດ້ວຍນະຄັບ. Yeah. So may I close this clip. Please like, comment and subscribe with bell, please, for next clip. See you. Have a nice weekend. Yeah. Next day. Yeah. ພົບກັນໃໝ່ຄລິບໜ້າ ພົບກັນໃໝ່ຄລິບໜ້ານະຄັບ. ບາຍບາຍ.